ເດີນສວນສະໜາມຍິ່ງໃຫຍ່ ຈັດຍິ່ງໃຫຍ່ ໃຊ້ງົບປະມານຍິ່ງໃຫຍ່ ຂາຍຊາດຂາຍແຜ່ນດິນມາສະເຫຼີມສະຫຼອງ ອວດຄຸຍໂມ້ໂອ້ສະຫາວ ວ່າໂຕເອງນີ້ຈະເລີນ ວ່າໂຕເອງນີ້ມີ ວ່າໂຕເອງນີ້ເປັນຄົນດີ ແຕ່ທາງໃນມັນໂຄ່ງ ພີ່ນ້ອງ ໝົດແລ້ວ. ລໍວັນລົ້ມສະຫຼາຍ ລໍວັນຫາຍະນະ. ນີ້ ພີ່ນ້ອງຄົນລາວຢູ່ໃນຕ່າງປະເທດນີ້ ໃຫ້ພວກທ່ານທົບທວນຄືນເດີ ກ່ອນພວກທ່ານຊິໂຕນໜີນັ້ນນະ. ທີ່ພວກທີ່ມາດູຖູກຢຽດຫຍາມພວກຂ້າພະເຈົ້າທີ່ຕໍ່ສູ້ຢູ່ນີ້ ມື້ນີ້ ນັບຕັ້ງແຕ່ມື້ນີ້ໄປຮອດວັນທີ 2 ນັ້ນ ຂໍໃຫ້ພວກທີ່ຄິດຜິດ ອອກມາຕໍ່ຕ້ານພວກຂ້າພະເຈົ້ານີ້ ໃຫ້ມັນຕາຍດັບຕາຍວາຍ ຕາຍຫຸງຕາຍຫ່າ ຕາຍຈິບຫາຍວາຍວອດ. ຂໍໃຫ້ດວງວິນຍານຂອງບັນພະບຸລຸດທຸກຕົນທຸກພະອົງ ໄດ້ໄປບີບຄໍພວກນີ້ ໃຫ້ມັນຫາຍໄປຈາກໂລກນີ້. ຄວາມເຈັບຄວາມປວດຂອງປະຊາຊົນນັ້ນ ຂໍໃຫ້ເປັນບຸນເປັນຄຸນເປັນກຸສົນ ປົກເປົ້າງຳຂະໝອມພີ່ນ້ອງປະຊາຊົນ ຄົນທີ່ຮັກຊາດ ຮັກປະຊາທິປະໄຕ ຮັກຄວາມຍຸຕິທຳ. ຂໍໃຫ້ລະບອບລາວແດງນີ້ຈົ່ງພິນາດ. ຊາດລາວ ປະຊາຊົນລາວ ຈົ່ງຫຼຸດພົ້ນຈາກອຳນາດຜະເດັດການອັນນີ້. ຈົ່ງມີອັນເປັນໄປ, ຈົ່ງມີອັນເກີດຂຶ້ນ. ໃຫ້ພວກມັນຈິບຫາຍວາຍວອດ. ໃຫ້ມັນຕົກນະລົກໝົກໄໝ້. ບັກທອງລຸນນານຕາຍໄປ ກໍໃຫ້ມັນຕາຍສັກວັກໆ. ບັກສອນໄຊກໍໃຫ້ມັນຕາຍສັກວັກໆ. ບັກໃດທີ່ທໍລະຍົດປະຊາຊົນ ໃຫ້ມັນຕາຍສັກວັກໆໄປ. ໃຫ້ມັນຕາຍຄືໄກ່ຕາຍຟາກນີ້. ເອົາປາກຂ້າພະເຈົ້າເປັນອາວຸດເດີພີ່ນ້ອງເດີ. ຂໍໃຫ້ປາກຂ້າພະເຈົ້າສັກສິດ. ຂໍໃຫ້ດວງວິນຍານຂອງບັນພະບຸລຸດທຸກຕົນທຸກພະອົງທີ່ສິ້ນພະຊົນໃນແຜ່ນດິນລາວ, ທີ່ສ້າງແຜ່ນດິນລາວລ້ານຊ້າງນີ້ມາ, ຈົ່ງລຸກຂຶ້ນມາ, ມາປະດິດ, ມາເກີດສິ່ງອະພິນິຫານຂຶ້ນ, ໃຫ້ມັນມີອັນເປັນໄປ, ໃຫ້ມັນລົ້ມສະຫຼາຍໄວໆ. ແລະຂໍໃຫ້ຄົນລາວທັງໝົດທົ່ວໂລກນີ້ ຈົ່ງໄດ້ທົບທວນຄືນເບິ່ງດູ. ພວກທ່ານຊອບບໍ່? ມັກຫຼາຍບໍ່ລັດທິຄອມມິວນິດນີ້ນະ? ມັກຫຼາຍບໍ່ທີ່ປະເທດລາວໄປເປັນຂ້ອຍຂ້າຂອງແກວນີ້ນະ? ມັກຫຼາຍບໍ່ທີ່ເຂົາໃຫ້ຄົນຈີນມາຢຽບຄໍຄົນລາວນີ້ນະ? ຄົນລາວມັກນຳເຂົາຢູ່ບໍ່? ສະໜຸກຢູ່ບໍ່? ມີຄວາມສຸກຫຼາຍແທ້ບໍ່? ພູມໃຈຫຼາຍແທ້ບໍ່ພີ່ນ້ອງ? ຖ້າສະຫະລັດຈະບີບເລື່ອງສົງຄາມການຄ້າ ພາສີ ປະເທດເລັກຢ່າງເຮົາຈະເສຍປຽບມາກຄ່ະ ເພາະວ່າເຮົາຈະຕ້ອງເພິ່ງພາອາໄສເຂົາອີກເຍີະຄ່ະ. ອັນນັ້ນຂຶ້ນກັບເຮົາ ຂຶ້ນກັບພວກທ່ານເຈລະຈານະຄັບ. ເລື່ອງການຄ້າ ຖ້າຄຸຍເປັນ ເຂົາຈະຂູ່ຍັງໄງກໍໄມ່ກ່ຽວ ຄຸຍເປັນ ມັນກໍໄມ່ເສຍນະ ມັນກໍແລກກັນໄປກັນມາ. ເມື່ອກ່ອນເຮົາກໍໄດ້ປະໂຫຍດເຍີະຢູ່ແລ້ວ ແຕ່ຜົນປະໂຫຍດນັ້ນຕົກເຂົ້າໃຄ? ມັນຕົກເຂົ້ານາຍທຶນໜ້າເລືອດໝົດ. ປະຊາຊົນໄມ່ໄດ້ຮັບຜົນປະໂຫຍດ. ຖ້າເຂົາລົງໂທດ ເຂົາກໍລົງໂທດນາຍທຶນໜ້າເລືອດ. ຖ້າປະຊາຊົນໄມ່ໄດ້ເປັນດັ່ງນັ້ນ ມັນກໍໄມ່ໄດ້ເສຍຫາຍອະໄລ. ຖາມວ່າການຄ້າເຫຼົ່ານັ້ນນະ ເຮົາໄມ່ໄດ້ກ່ຽວເລີຍ ເຮົາຂ້າໂດຍຕົງ. ປະຊາຊົນຊາວໄຮ່ຊາວນາຊາວສວນ ຂ້າໂດຍຕົງ ຂ້າລະຫວ່າງກັນນີ້ນະ ເຫັນບໍ່ລະ? ແມ່ນແລ້ວ ກະຊວງການຄ້າຕ້ອງເຈລະຈາເອົາ ຜູກພັນທະມິດມັນກໍໄດ້ ມີຫຍັງ? ເຂົາກໍເຄີຍເຈລະຈາກັນມາແຕ່ຕໍ່ໃດປີຕໍ່ໃດຊາດ. ແຕ່ພວກຜູກຂາດນັ້ນນະ ຄັນມັນຄວ່ຳບາດ ບໍ່ແມ່ນເຮົາເຈັບ ແມ່ນພວກນາຍທຶນໜ້າເລືອດເຈັບ ນາຍທຶນໜ້າເລືອດຫຼົບ ບໍ່ແມ່ນເຮົາ. ເຮົານີ້ນະ ບໍ່ໄດ້ກ່ຽວກັບເລື່ອງການຄ້າຕ່າງປະເທດດອກ. ມີເຂົ້າກິນ ມີປາກິນ ມີອາຫານກິນ ແມ່ນແຕ່ບໍ່ມີໄຟຟ້າກໍຍັງບໍ່ຕາຍນະ. ຄົນໄທຄົນລາວນະບໍ່ຕາຍ. ຄັນຕາຍກໍແມ່ນຕາຍນ້ຳຖ້ວມ ຕາຍລົມພາຍຸຊິຕາຍ. ຄົນລາວນີ້ບໍ່ຕາຍເດ້ ຄົນໄທບໍ່ຕາຍເດ້. ເລື່ອງການຄ້າຊິເທົ່າໃດເປີເຊັນ ເຮົາກໍບໍ່ໄດ້ຕາຍ. ເຫັນບໍ່ລະ? ໃຫ້ຄິດດີໆ ອັນນີ້ນະ. ອາເມລິກາຊິຂຶ້ນພາສີ 30 ເປີເຊັນ ກໍບໍ່ໄດ້ກ່ຽວກັບເຮົາ. ເຂົ້າເຮົາບໍ່ຂາຍໃຫ້ນາຍທຶນນະ ມັນຊິເຮັດຫຍັງ? ເຮົາປູກມາໃຫ້ມັນກຸ້ມກິນນີ້ນະ ແລ້ວມາເຮັດຜະລິດຢ່າງອື່ນຂາຍນີ້ນະ ແປຮູບຂາຍນີ້ນະ ຂາຍໃນປະເທດເຮົາກໍໄດ້ຂອງເຂົ້າເຮົາ ບໍ່ອຶດແຕ່ແນວເຮັດແນວແປຮູບ. ອັນນີ້ເຮົາ ປູກເຂົ້າແລ້ວໄປຂາຍ ເຮົາກໍຫຼຸບທຶນ. ເຫັນບໍ່ລະ? ເຮົາບໍ່ແປຮູບ ເຮົາບໍ່ປະຕິຮູບຂອງເຮົາ ເຮົາມີປາ ມີເຂົ້າ ມີນ້ຳກິນ ບໍ່ຕາຍ. ນາຍທຶນຂີ້ໂກງເລື່ອງຕາຍ ຕາຍຂອງມັນໄໝ. ເຫັນບໍ່? ອາເມລິກາບີບນາຍທຶນໜ້າເລືອດພຸ້ນ ບໍ່ໄດ້ບີບເຮົານະ. ເຮົາຊິໄປອິນຫຍັງນຳເຂົາ? ປະເທດລາວບໍ່ໄດ້ສົ່ງອອກຄູ່ມື້ນີ້ ປະຊາຊົນລາວຖ້າມັນດຸມັນໝັ່ນ ມັນກໍບໍ່ໄດ້ທຸກເດ້. ຄັນແຕ່ລັດຖະບານບໍ່ໄປຍຶດເອົາດິນເຂົາຫັ້ນນະ ແມ່ນບໍ່? ຖ້າລັດຖະບານບໍ່ໄປເອົາດິນເຂົາ ເຂົາມີທຳນາຫາກິນ. ທ່ານສຸນທະລາ ເຮົາຍັງເປັນທາດນາຍທຶນເລື່ອງປຸຍນະຄັບ. ອ້າວ ທຳໄມເຮົາໄປເປັນນາຍທຶນເລື່ອງປຸຍ? ເມື່ອກ່ອນເຮົາມີປຸຍໄໝ? ສະໄໝພໍ່ສະໄໝແມ່ເຮົາຢູ່ມາເປັນພັນໆປີ ເຮົາມີປຸຍໄໝ? ຖ້າປຸຍເຄມີມັນໄມ່ໄດ້ດີເທົ່າໃດນະ. ຖ້າເຮົາໃຊ້ປຸຍທຳມະຊາດ ໃຊ້ປຸຍຄອກງົວຄວາຍລ້ຽງຢູ່ນັ້ນ ຄວາຍມີ ງົວມີ ສອງໂຕ ສາມໂຕ ຂະຫຍາຍໄປເລື້ອຍໆ. ປຸຍຂອງລາວກໍຢູ່ໃນນີ້ ແຄນາດານີ້ເຂົາກໍລ້ຽງປຸຍອັນນີ້ ຂີ້ງົວຂີ້ໝູ ແຄນາດາເຂົາ ປຸຍຫຼວງນະ ເຂົາໃສ່ນ້ອຍທີ່ສຸດນະ. ເຫັນບໍ່ລະ? ປຸຍກໍທຳເອງ ຕັ້ງລາຄາເອງ ຂາຍເອງ ຜະລິດເອງ. ເຫັນບໍ່? ສີມາແລ້ວໃສ່ກະສອບ ໃສ່ຖົງຢາງນະຂາຍ ໄມ່ຕ້ອງໄປຂາຍສົ່ງ ໄມ່ຕ້ອງໄປຂາຍຍົກ. ເຫັນບໍ່? ຂາຍປ່ຽນແລກປ່ຽນຕໍ່ກັນລະຫວ່າງປະເທດລາວໄທເອງ. ຂາຍເຂົ້າຈີນເອງ ເຂົາມາຊື້ເອົາເອງ. ຖ້າລາວເປັນທຳແບບນັ້ນ ຈີນມາຊື້ເອງ ໄມ່ຈຳເປັນໃຫ້ເປັນພໍ່ຄ້າກາງມາຊື້. ລາວຂາຍ ລາວສົ່ງຕາມຊາຍແດນນັ້ນ ນັດແນະພໍ່ຄ້າຈີນມາຊື້ເອົາ. ເຫັນໄໝ? ຖ້າຈີນຕ້ອງການເຂົ້າ ລາວໄມ່ຈຳເປັນຂາຍໃຫ້ພໍ່ຄ້າໃຫຍ່ນະ. ລາວສີໃສ່ຖົງຟ້າ ຖົງຢາງນະ ຕິດຊັອບ ຕິດຕໍ່ຊາຍແດນຂາຍເອງ. ເຫັນບໍ່? ຄືການາດາເຂົາຂາຍນີ້ ຂາຍອາເມລິກາ ເຂົາໄປຂາຍສ່ວນຕົວເຂົາເອງໝົດເດ້. ຟາມແຕ່ລະຟາມໄປຂາຍເອງ. ເຂົາໄມ່ໄດ້ກວາດຊື້ນະ. ນອກຈາກນັ້ນແລ້ວເຂົາໄປທຳອະໄລ? ເຂົາໄປແປຮູບ ແປຮູບເປັນແປ້ງ ແປຮູບເປັນເຫຼົ້າ ແປຮູບເປັນຢ່າງອື່ນ ເປັນຂະໜົມ ເປັນອາຫານກິນໄລຍະຍາວ. ເຫັນໄໝ? ເຫັນຕົວຢ່າງມັນຝຣັ່ງຈັ່ງຊີ້ ເຂົາກໍແປຮູບເປັນຊີບ ເປັນຫຼາຍຢ່າງນະ. ໄດ້ໝົດ. ອັນນີ້ລາວໄປເປັນທາດເຂົາ ຂາຍເຂົ້າໂຮງສີ ຂາຍເຂົ້າສາງ. ຄົນຈີນໄມ່ໄດ້ທຳອະໄລ ກາຍເປັນມະຫາເສດຖີຂາຍເຂົ້າ. ນາເຂົາກໍໄມ່ໄດ້ທຳ ແດດເຂົາກໍໄມ່ໄດ້ຕາກ ແຕ່ເຂົາເປັນມະຫາເສດຖີ. ນີ້ ຖ້າທຸກຄົນພູດເຖິງກັນ ສະມາຄົມຊາວນາ ບອກວ່າເຂົ້າໃຄເຂົ້າມັນ ສີໄວ້ ໃສ່ຖົງໄວ້ ໄມ່ຂາຍ ແລ້ວໄປຂາຍຕາມຊາຍແດນນັ້ນ ນັດຕະຫຼາດນັດກັນລະຫວ່າງຊາຍແດນຈີນໄທ. ເອົ້າ ມັນມາຊື້ເອງບັກຈີນນະ. ໄທພູດງ່າຍ ທຳຍາກຄັບ ຂະໜາດສະຫະກອນເຂົ້າພວກນາຍທຶນ ມັນຍັງມາທຳລາຍໃຫ້ສະຫະກອນເຈັ້ງ. ອ້າວ ກະເຈົ້າບໍ່ເຂັ້ມແຂງ ກະເຈົ້າເຂັ້ມແຂງນະ ມັນບໍ່ເປັນຈັ່ງຊັ້ນຫຍັງວະ. ສະຫະກອນການາດາເຂົາເຂັ້ມແຂງໄດ໋ ລັດຖະບານຕ້ອງໄດ້ຊົດເຊີຍເຂົາໄດ໋. ຫິມະລົງແຮງ ຜົນເສຍຫາຍການກະເສດ ລັດຖະບານຕ້ອງໄດ້ກວດ. ເຂົາເສຍເງິນເປັນເມມເບີຂອງລັດຖະບານໄດ໋. ເຂົາເສຍພາສີໃຫ້ລັດຖະບານ ລັດຖະບານຕ້ອງໄດ້ຄຸ້ມຄອງການກະເສດເດ້. ຊາວນາເປັນເມມເບີຂອງການກະເສດລັດຖະບານ. ເສຍຫາຍ ລັດຖະບານຕ້ອງໄດ້ລົງມາເບິ່ງຊົດເຊີຍ. ເຫັນບໍ່? ໄປສຶກສານຳເຂົາໜ້ອຍໜຶ່ງ. ເຮົາຜະລິດເຂົ້າເບິດປີ ແຕ່ທຸກຍາກ ເຂົ້າກິນບໍ່ມີ. ເຮັດນາແຕ່ອຶດເຂົ້ານະ ກໍໄລ່ເອົາ. ເຮັດມັນຕົ້ນ ກໍຂາຍໃຫ້ນາຍທຶນຈົນເບິດ. ເຮັດຖ່ານກໍຂາຍໃຫ້ນາຍທຶນຈົນເບິດ. ເວົ້າເລື່ອງຖ່ານເດີ ຊິບອກໃຫ້ ປະເທດໄທຕອນນີ້ ມີເຕົາເຜົາຖ່ານ ບໍ່ມີແກັສນະ ລຸງເຫັນແລ້ວສະຫຼາດເດີ. ຖ້າເຈົ້າເຮັດຖ່ານນະ ມາແພັກເປັນຖົງ ເປັນຖົງ ເປັນຖົງ ບໍ່ຟ້າວຂາຍເດ້ ເຮັດເປັນຖົງ ເປັນຖົງ ຢູ່ປະເທດການາດານີ້ນະ 2 ກິໂລ 20 ໂດລາ. ຖ້າເຈົ້າຂາຍ 10 ໂດລາຢູ່ເມືອງໄທ ຂາຍສົ່ງໃຫ້ການາດາ ຂາຍສົ່ງໃຫ້ອາເມລິກາ 20 ໂດລາ ສົ່ງອອກເໝືອນຂ້າວ. ຖ່ານທີ່ມີຄຸນນະພາບນັ້ນນະ ຖ່ານໄມ້ທີ່ດີໆນີ້ນະ ໄມ້ຢູຄາລິ ໄມ້ຢູຄາບໍ ໄມ້ຢາງບໍ ໄມ້ຫຍັງກໍຕາມທີ່ລາຄາດີໆ ມັນດັງດີໆນີ້ນະ ເຮັດຖົງດີໆ ຖົງຖ່ານຫັ້ນນະ ຖົງຢາງຕິດຢ່າງດີ ຖົງຢາງນັ້ນ ຖົງລະ 2 ກິໂລ 2 ກິໂລ ຫຼືຖົງລະ 5 ກິໂລ. ຖົງ 2 ກິໂລນີ້ 20 ດອນ ເຫັນໄໝ? ແລ້ວຂາຍມາການາດາຖົງລະ 10 ດອນ ເອົາຖົງລະ 10 ດອນ ຖືວ່າຖົງໜຶ່ງ 250 ບາດ 2 ກິໂລຫັ້ນນະ ເຫັນບໍ່ລະ? ໄມ່ໃຊ່ແຄ່ປູກເຂົ້ານະ ຖ່ານທີ່ໄມ້ເສດໄມ້ເຫຼືອເຍອະເມືອງໄທນະ ເຜົາຖິ້ມກໍມີ ໄມ້ໄຜ່ກໍຍັງສົ່ງຂາຍໄດ້ຕ່າງປະເທດ. ການາດານີ້ໄມ້ຫຍັງ? ຖ່ານບໍ່ໄດ້ເປັນຖ່ານແດງເດ້ ຂາຍບັກແພງໆ 20 ບາດ 20 ດອນນັ້ນນະ ເອົາມາປີ້ງບາບີຄິວນີ້ເປັນຂີ້ເຖົ່າ ແລ້ວກໍບໍ່ແດງຫຼາຍ ແຕກປອກແປກປອກແປກ ແລ້ວກໍປີ້ງກໍບໍ່ແຊບ. ເອົາມາຂາຍໄໝ? ເອົາມາຂາຍໄໝ? ມາຂາຍການາດານີ້ ສົ່ງໄໝ? ທຳໄມບອກວ່າໄມ່ຄຸ້ມ? ໄດ້ກຳໄລທຳໄມໄມ່ຄຸ້ມ? ໄດ້ກຳໄລເຄິ່ງຕໍ່ເຄິ່ງ. ຖ່ານນະ ແຕ່ໃສ່ຄອນເທນເນີນະ ເຈົ້າສົ່ງອອກມາເທົ່າໃດ? ເຕັມລຳເຮືອໜຶ່ງ ເອົາຄອນເທນເນີໜຶ່ງ ເຈົ້າສົ່ງມາເບິ່ງ. ເຂົາໄປຊື້ເອົາເອງ ເຂົາເອົາມາເອງ. ເຫັນບໍ່ລະ? ຂະໜາດໝາກໄມ້ນະ ເຂົາເອົາມາແຕ່ພຸ້ນ ການາດານີ້. ໝາກກ້ວຍກໍເອົາມາແຕ່ຫວຽດນາມ ເອົາມາແຕ່ເມັກຊິກພຸ້ນ ໝາກກ້ວຍນີ້ ໝາກກ້ວຍນ້ຳວ້ານີ້ນະ ພຸ້ນ. ຂະໜາດປາກໍເອົາມາແຕ່ຫວຽດນາມພຸ້ນ. ມັນຄຸ້ມແນວໃດຊັ້ນ? ເຮັດໃດມັນຈະຄຸ້ມ? ເລື່ອງຖ່ານໄມ້ດີຕ້ອງໄມ້ນະ ໄມ້ນັ້ນ ໄມ້ນັ້ນເດີ ຄັກຄຸ້ມ ເຄີຍເຮັດແລ້ວ. ເອົາ ລອງເບິ່ງ ຄັນວ່າບໍ່ແມ່ນ. ອັນນີ້ລຸງເວົ້າເດີ ມີຜູ້ໃດສົ່ງຖ່ານອອກຫັ້ນນະ ເຮັດຖົງມາດຕະຖານຫັ້ນນະ ຂາຍແບບສາກົນເລີຍ ມີປະເທດຊິມາຊື້. ເພາະວ່າຄົນນີ້ເຂົາບໍ່ໄດ້ ເຂົາປີ້ງກັບແກັສນີ້ນະ ຮ້ານອາຫານນີ້ ຖ້າເຂົາປີ້ງກັບແກັສ ມັນກໍບໍ່ໄດ້ແຊບ ຖ້າປີ້ງຖ່ານເດ້. ເຮັດບາບີຄິວນີ້ ຊິໄປປີ້ງແກັສນີ້ ບໍ່ແຊບເດ້. ໄມ່ໃຊ່ຄົນດຽວ ຄົນທີ່ຜະລິດຖ່ານນັ້ນ ລາວເລືອກຊື້ຖ່ານໄດ້ມາດຕະຖານໄດ້ເກຣດນະ ເຂົາມາຂາຍສົ່ງໃຫ້. ຖ່ານບັກງາມໆ ຂ້ອຍເຫັນຂອງໄທນະ. ໄມ່ທຳກໍໄມ່ເປັນໄລ ລຸງບອກໃຫ້ເຂົ້າໃຈ. ເຈົ້າບໍ່ຕ້ອງໄປຂາຍດອກ ເຈົ້າໃສ່ຖົງ. ທຸກຄົນໃສ່ຖົງລາຄາດຽວກັນເບິດປະເທດຫັ້ນນະ. ຖ້າຢູ່ກຸງເທບລາຄາສ່ຳນີ້ ຢູ່ນອກລາຄາສ່ຳນີ້. ບໍ່ຕ້ອງເອົາໄປຂາຍແບບໃສ່ກະສອບແບກໄປຫັ້ນນະ ບໍ່ຕ້ອງ. ຕິດຖົງເລີຍ ຂາຍແບບພວກເຂົາຕະຫຼາດໃຫຍ່ຫັ້ນນະ ຊື້ດ່ວນຫັ້ນນະ ບໍ່ເປື້ອນມືນະ ໃສ່ຖົງກໍບໍ່ເປື້ອນມື. ບໍ່ເອົາຖົງອັນກະເປົາປ່ານແບກໄປແລ້ວຈັກດຳຈັກຂຸຍນະ ບໍ່. ໃສ່ຖົງຢາງແຕັດໂລດ ຫິ້ວໄປໄດ້ ຜູ້ຍິງກໍຊື້ໄດ້ ຜູ້ຊາຍກໍຊື້ໄດ້ ເອົາໄປແບບບໍ່ຕິດມືນີ້ນະ ແບບບໍ່ໜັກ. ຂາຍຢູ່ໃນຕະຫຼາດສາກົນໂລດ ຕະຫຼາດໃຫຍ່ໂລດ. ຄັນຊິກ່ອນບໍ່ສົ່ງອອກນະ ຂາຍໃນປະເທດກໍຕາມ ແຕ່ຕ້ອງເຮັດທຳໃຫ້ດີ. ອ້າວ ບໍ່ສົ່ງອອກກໍພາຍໃນປະເທດ ພາກັນເຮັດເບິດທຸກຄົນຫັ້ນນະ. ບໍ່ຂາຍໃຫ້ນາຍທຶນຫັ້ນນະ ນາຍທຶນໃນປະເທດ. ເຈົ້າຂອງຖ່ານນະແພັກເປັນຖົງ ໃນລາຄາແບບນີ້ ຜູ້ສາວຄົນງາມໆໄປຊື້ຖ່ານກໍບໍ່ເປື້ອນມືນີ້ນະ ເພາະວ່າຖົງມັນງາມ ຖົງລະ 2 ກິໂລ. ເຈົ້ານາຍ ດາລາໄປຊື້ກໍບໍ່ເປື້ອນ.